ସାଙ୍ଗମାନେ, ଆମେ ସକାଳୁ ସକାଳୁ ଛାତକୁ ପଳେଇ ଆସିଛୁଁ। ତ ଯେହେତୁ କାଲି ବହୁତ ଜୋରସେ ବର୍ଷା ହେଇଥିଲା, ଆଉ ଏଠି ଆମର ଢାଙ୍କୁଣୀଟା ସବୁ ଉଡ଼େଇ ନେଇଯାଇଛିନି, ଆଉ ସେପଟେ ପିଆଜ ମା ଶୁଖେଇଥିଲେ, ରାତିରେ ଆସିକି କୁଢ଼େଇ ଦେଲୁ, ଆଉ ଏଠି ରଖିଛୁଁ। କିନ୍ତୁ ଏଇଟା ବି ଟିକେ ତଳଟା ଭିଜି ଯାଇଛି, ଆଉ ଏପଟେ ସବୁ ପିଆଜ ରଖା ହେଇଛି। ଆଉ ଚାଲନ୍ତୁ, ମୁଁ ଆପଣମାନଙ୍କୁ ଦେଖେଇବି। ଧାନ ଯେହେତୁ ଏପଟଟା ପାଣି, ମାନେ ଧାନ ଘାଣ୍ଟା ହେଇଥିଲା, କିନ୍ତୁ ପାଣି ଯେହେତୁ ଏଇଠି ବହୁତ ସାରା ବୋହିଯିବ, ସେଥିପାଇଁ ଆମେ ଏମିତି ସାଇଡ଼୍ କରିଦେଇଥିଲୁ। ଯାହା ହଉ, ପାଣି ପଡ଼ିଛି, କିନ୍ତୁ ଧାନ ଆମର ଏପଟେ ଓଦା ହେଇନି, ଆଉ ଟିକେ ଦୂରରେ ଅଛି। ଆଉ ତ ଏଇଠି ଆମର ଧାନ ଶୁଖା ହେଇଥିଲା। ବର୍ତ୍ତମାନ ଏଇଠି ମା ଆମର ରସୁଣ ରଖିଛନ୍ତି, ଆଉ ଏଠି ସବୁ ପିଆଜ ଗୁଡ଼ା ଏଠି ରଖିଦେଇଥିନୁ, ଯେହେତୁ ଆଉ ଜାଗା ନଥିଲା ତଳକୁ ନେବା ପାଇଁ ଜଲ୍ଦିରେ। ଆଉ ଏଠି ଆମର ସବୁ ତେନ୍ତୁଳି ଗୁଡ଼ାକୁ ରଖିଛନ୍ତି ଛଡ଼େଇକି, ତାକୁ ବି ଶୁଖେଇଥିଲେ। ଏତେ ସୁନ୍ଦର, ମାନେ ଯେହେତୁ କାଲି ବର୍ଷା ହେଇଥିଲା, ଟିକେ ଭଲ ଲାଗୁଛି କି ଆଉ ଏମିତି ଖରାଟା ବାଜୁଛି ଟିକେ ଟିକେ, ଆଉ ସବୁଆଡ଼େ ପୁରା ଗ୍ରୀନ୍ କଲର୍ ଦେଖନ୍ତୁ, ମାନେ ସବୁଆଡ଼େ ଘାସ ଫାସ ପାଲିକି ଅଛି, ଆଉ ପାଣି ବି ଆମର କେନାଲ ପାଣି ବି ଆସିଛି। ଆଉ ଏପଟେ ସବୁ ଦେଖନ୍ତୁ, ଗଛ ବି ବହୁତ ସୁନ୍ଦର ଦେଖାଯାଉଛି। ବିଶ୍ୱାସ କରିବନି, ମାନେ ଏତେ ଭଲ ଲାଗୁଛି, ଯେହେତୁ ନୂଆ ପତ୍ର ପାଲିଛି ଏପଟର ଗଛ ବି। ଯେହେତୁ ଖରାଟା ବାଜୁଛି, ଭଲସେ ଦେଖାଯାଉନି। ଦେଖନ୍ତୁ ସାଙ୍ଗମାନେ, ଏଠି ଆମର ଆମ୍ବ ପୁରା ହେଇଛି, ପ୍ରାୟ ଆମ୍ବ ହେଇଛି ତ ବହୁତ ସାରା, କିନ୍ତୁ ତଳେ ବି ବହୁତ ପଡ଼ିଯାଇଛି। ଦେଖନ୍ତୁ, ମୁଁ ଯାଉଛି କିଛିଟା ନେଇକି ଆସିବି, ଆଉ ତାପରେ ଚାଞ୍ଚିକି ଖାଇବା କେମିତି। ଆମର ତ ଏଠି ନୂଆ ଖାଇନାହାନ୍ତି, ଆମର ସେପଟେ ଖାଇ ଦେଇଛନି। ଆଉ ଏଇ ଦେଖନ୍ତୁ କେତେ ସୁନ୍ଦର ପାଣି ପୁରା। ଚା ବନେଇବା, କାହିଁକିନା ଆମେ ଟିକେ ଚା ପିଇକି ଭାବୁଛୁ ପଳେଇମୁ ଘରକୁ। ସନ୍ଧ୍ୟାରେ ଯିବା ପାଇଁ ଭାବୁଥିଲୁ, କିନ୍ତୁ ଏବେ ପଳେଇବା ଆଉ। କିନ୍ତୁ ସାଙ୍ଗମାନେ, ମୁଁ ବନେଇଥିବା ଚୁଲିରେ ବର୍ତ୍ତମାନ ଏବେ ଆଜି ଆମେ ଚା ବସେଇମୁ। ଆଉ ବହୁତ ସୁନ୍ଦର ଲାଗୁଛି ଚୁଲିଟାକୁ ଦେଖିଲେ। ଭାବୁଛି ମୁଁ ବି ମୋ ଘରେ ଏମିତି ଚୁଲି ବନେଇବି। କେତେ ବଢ଼ିଆ ହେଇଛି ନା? ଏଇଟାକୁ ହିଁ ମାନେ ଓଦା ହେଇନାହିଁ, ଏଇ ଚାରି ପାଖରେ ପାଣି ପଡ଼ିକି ଓଦା ହେଇଛି, କିନ୍ତୁ ଏଇ ଜାଗାଟା ଓଦା ହେଇନି। ମାନେ ଏ ଯୋଉ ଲିପା ହେଇଛି ତ ଓଦା ଦେଖାଯାଉଛି। ତ ଆମେ ଏବେ ନିଆଁ ଠେକେଇବା। ବହୁତ ଥର ମୁଁ ନିଆଁ ଠେକେଇଲା ପରେ ବି ଠେକିଲାନି, ଏଥି ବହୁତ କାଠି ରହିଗଲା। ତ ଏବେ ଏମାନେ ବି ଆସିକି ନିଆଁ ଠେକଉଛନ୍ତି ଯେ କାଇଁ ଠେକୁଛି ନା। ଚା ଟିକେ ବନେଇକି ପିଇବା। ହେଁ? ଓଦା ଅଛି ସେଟା, ଦିଅ ନାହିଁ। ମୁଇଁ କହି କରି ନିଭେଲି। ଫୁଙ୍କ, ଫୁଙ୍କ, ନିଆଁଗା ଫୁଙ୍କ। ଇଆଡ଼େ ଟିକେ ଅନାଅ। ଅନେଇବ ଟିକେ। ତମେ ପୁରା ପାଣି ମୁତୁରେ ନାଇଁ, ଅନାଅ। ଦେଖନ୍ତୁ ସାଙ୍ଗମାନେ, ଏଠି ଆମର ବର୍ତ୍ତମାନ ନିଆଁ ଠେକେଇ ଦେଲେ, ପୁରା ଓଦା କାଠ ଦେଇ ଦେଉଛନ୍ତି। ଆଉ ଏବେ ଆମେ ଟିକେ ଚା ବସେଇକି ପିଇବା। ଏଇଟା ଆମର କୁକୁର ବି ଦେଖନ୍ତୁ ପଳେଇ ଆସିଲାନି। ଆଉ ସେଟା ମୁଁ ଜଗେ ସବୁବେଳେ, ମାନେ ଘରେ କେହି ନଥିଲେ ତାର ଆସିକି ବସିଥିବ। ଆଳୁ ଖଡା ଚାଲିଛି, ଏଇଟା ଦୁଇଟା ଆଳୁ, ତାପରେ ଏଇଟା